ิมาพี่นี่ลาได้กูยังตอเดียวกูละมินอารักามีนั่นน่ะปกติเสียเด้อ่าจนอนี่เนี่ยนะติมาจนอะคูมาเวจนอเยเหยาะเล่นชักกะปี้ตอเลยอะตูจูไกมาอีไกโรชั่นมีนั่นมากันหึงาติกะไกโรมีจังเอเด้กูแบบแค่มาจนอตัวตรงอ่ะอยู่ชีวิตนี่เนาะကျွန်တော်ထင်တာတော့နေတော့အရွယ်ကျွန်တော်ထင်နေတယ်လူငယ်ထင်တာဒါပေမဲ့ဘောဘက်ခါမှာစီနီယာဂျူနီယာတွေကိုပေါင်းနေတော့ကျွန်တော်လန့်သွားတယ်ဟမ်ခါလေးခတ်တူလိုက်ဒီကဘာလို့ဒီကေမာရူနာချွန်းနန်မာချီရူလ်ဒီချင်းကူရောကောင်းနိုင်စမစောစီနီယာဂျူနီယာလက်ဖွန်နိုင်အန်ဒါအလီယန်တူပဲကလာတူမယ်ဆိုတော့ဒီမှာရှိတဲ့မိလေးတွေကမိမလေးတွေကအနာဂတ်မှာရှိတဲ့ကျွန်တော်တို့အတွက်အထောက်အပံ့ဖြစ်မဲ့လူငယ်တွေဆိုတော့ကျွန်တော်ယုံကြည်ပါတယ်ကျူတာချွန်းတဲ့เฮกาหินกันเอาเลยกันเอาปาละเดียวเตนี่หินอาราลายมีนี่ลูกอากันซานาหินอากันบ่มตูดิงมีพุ่นชันโชคแต่ตูดิงอากันดีกรรมตูดิงนั้นสิจ้าไปดูคุณเองนี่เราเราปวดหนังเลยไหมจนเราคุยเบี้ยวเมสกาบาลุเลสรอทีเนี้ยมาปีนี้เต็มจ้าเลยทีมาเวจีเนี้ยมาจ้าไหมพี่รอทีเนี้ยสกาเนี้ยทีเนี้ยมีในเนี้ยเป็นอารมณ์ထပ်တူဖြစ်နေမယ်ဆိုတော့ကျွန်တော်တို့နိုင်ငံမှာရှိတဲ့ကျွန်တော်တို့ရဲ့ပြည်နယ်ကျွန်တော်တို့ညီတို့ဖိုးအဖွားနဲ့ညီတို့ရဲ့အမေအဖေတွေမွေးဖွားလာခဲ့တဲ့ကျွန်တော်တို့ရဲ့ချင်းပြည်နယ်နဲ့ကျွန်တော်တို့ live round ကိုညီတို့တည်ချင်မှာတည်ကြလိမ့်မယ်ဒါမှမဟုတ်ထို live မှာကျွန်တော်တို့ချင်းစကားကျွန်တော်တို့ရဲ့အခါစကားဇုတ်ဖေးစကားညီတို့အနေနဲ့အခုမှတ်မိချင်မှာမှတ်မိကြတော့မယ်ချူချာချွန်းတဲ့ဒီကာဟိနန်ဥတီကာกิโลโลลาดังหุ่นมาไอดังชนนาไอดังคนไอดังและจุจาจุนไฮไลท์จานาจุนนันโฮตเตสิเซนันทุงนันลำเพียวติดเตคาอาเชียจุตังปิโจนันกับพิลเตไลเอติเอรอแต่เชิงใจนี่เราอะไรเจนารุนายเงมาชีเรนี่เราปีเนี่ยนี่เราเย่เย่ยวนเนี่ยลุลุยามเนี่ยไออยู่ในเนี่ยจุลุลุเชียงฟองจันพี่เราลุยามที่มาเนลุที่มาปิญญาติลุที่เนี่ยมาแบบลุลุพงพงบุนี่เราอยากได้ปิญญาแต่เชิงใจของมาเลยอะต้องพิวရမယ်အချိန်ရောက်လာလိမ့်မယ်အဲ့ဒီအချိန်ကျရင်တော့ဒီလိုအခုသုံးနေတဲ့ English ကအရေးကြီးသလိုလိုအပ်နေတဲ့ Hakka စကားဇုတ်ဖေးစကားလောက်သူမရာချင်းစကားတစ်ခုခုကတော့အသုံးဝင်လိမ့်မယ်ဆိုတော့ဒီလိုအခုအချိန်မှာတီးဖို့တော့ကောင်းပါတယ်ကျူချာကျွန်းကနော်လိုဂျီတေဖီယဂန်ဒူမင်ဟာကျူအတေဖိုင်လေးဇာနာနီမီခတ်ကျူနမ်မိုင်းနချောမီနရဲမီမီရန်ချာစီဆဲနတ်ချက်မီဒီယေကာที่กายไล่ต่างเลยอะคุณมีเยอะที่อาหารสามีอาสุมีรำสิบปักสิบปักมีรำจ้าท่านนั่นบางตีไล่จู่ที่ก็ตุนเฮียกาฮอลลงขจัดตีเราอินอตุยนฮอลมาราฮอลเจ้าเพย์ฮอลไล่ฮอลที่มีโพลเยอะที่ขาดไม่เลยนั่นเชื่อมหนักเดียวที่กายเลยก็ชมเวนักดินจ้าคาฮอลกับเฮียในหัวชิมชิมกันนั่นก็จะเอาเองที่เอาจังตีอยู่จ้าบ้าจันทร์เรศก้าวยังเลยตีจ้าบ้ากันโหลคากันโหลคาปะตักเต็มชงมุโจเพมาราเราตุไลโหลทั้งเต็มชงมุไม่เลยอันกับฟิมนะคะนักการพลสัมพิกาขาชาจันโหลเลยไหมเงี้ยดงอ่ะมาตีบุปีแค่เดือนเดียวอ่ะมาจันโหลมาราสก้าติงอยู่เลยสรุปจันโหลด้วยตุมยารีเปียบ้าเจ้าเนี่ยสก้าเนี่ยไม่ยากอะไรหรอกเยอะขยันแต่แม้เลยจันโหลเว้นมาเนี่ยบาบุบาบุเลยสรุปจันโหลมาอัตเตกะคุณเซชิเซจิอัตเตชิมะสุยเนาะအဲ့ဒီချင်းကလာတိကျွန်တော်စကားကျွန်တော်သိမှိုင်ခွင့်မရှိဘူးလားဟုတ်နော်ကျူချာကျွန်းဂိမ်းမဆောင်ဟီအတဲ့မရာဟိုလေလိုက်ဟိုတဲ့ပေါ်အဲ့နာခာတဲ့ကလုံခန်းနီကွန်းကွန်းမစားချင်ဘူးတတ်တဲ့အဖျားနေအချေဦးနေသူဇီယာနန်ဟိုပီနဲ့ချမ်းလောင်းကနေစင်အိုင်ကနေစားပါချက်ကလုံမတော်လို့ဟိုင်လေကွန်းဆောင်နာကွန်းဆောင်ကွန်းဆောင်စစ်တဲ့ကဘနုံလိုက်တပ်ပီကန်နူးစီချုံကချုံလိုက်ဒီဖွင့်စားကန်ကောကတ်ချမ်းလိုက်ကန်စားလိုက်ဆိုဒီလိုလဲခွင့်ရရှိတယ်တို့ရအတွက်မမေးပါနဲ့ကျွန်တော်တို့ဒီမှာမတည့်ရနေသလိုကျွန်တော်တို့နေရွှေရှိမှာစကားပြောနေသလိုနေရွှေလည်းတစ်ချိန်ကျရင်ကျွန်တော်တို့ပြည်နယ်မှာနေရွှေရဲ့ဘိုးဘွားတွေရှိမှာနေရွှေရဲ့မြေမှာပြန်လာပြီးတော့ပညာတွေပြန်လာညှောက်ဝေနိုင်နေမယ်လို့ကျွန်တော်ယုံကြည်ပါတယ်ယေရှုတင်ပါတယ်ကျူတာကျွန်းဂိမ်းမဆောင်ရွှတ်ချန်နာပြင်ပြီးငယ်လေဖိုင်လေးချနာနီနီခနာကျွန်းနန်ဖင်နာနန်ချမ်နာနန်ဆန်နာယေရေခတ်ခီကဲနူလပါကောရမ်လိုက်တာငါမရာလောတူအုံးနေစံတိုင်းလို့တေးစီနာခန်နန်ကန်ဖတ်ဇမ်ချန်နန်ကန်ချန်ချန်ဒီလိုက်ဒီကတူချန်နာရေးပြီးခိုင်းကျေးဇူးတင်ပါတယ်ရောက်စီတိုင်းဖြတ်ရှင်ကောင်းကြပါစေအားလုံးပွေပါလေးဆက်ဆက်